ကရင်ပြည်နယ်ဒေါနာတောင်ပေါ်ကအကြမ်းဖက်မြန်မာစစ်ကောင်စီရဲ့အောင်စီရစစ်ကြောင်းရှေ့ရန်စခန်းတစ်ခုကိုကရင်အမျိုးသားလွတ်မြောက်ရေးတပ်မတော်ဦးဆောင်တဲ့တော်လှန်ရေးတပ်တွေကသိမ်းပိုက်ပြီးတဲ့နောက်ခံစစ်အနေထားကနေတိုက်စစ်ပုံစံပြောင်းလဲတိုက်ခိုက်နေတယ်လို့သိရပါဗါးအောင်စီရစစ်ကြောင်းရဲ့ရှေ့ရန်စခန်းကသိမ်းပိုက်ရရှိတဲ့လက်နက်ခဲယမ်းတွေကိုကော်ရာပူးပေါင်းတပ်အချို့ကအသိပေးထားပါဗါးပြီးခဲ့တဲ့ဧပြီကကရင်အမျိုးသားလွတ်မြောက်ရေးတပ်မတော်နဲ့ပြည်သူ့ကာကွယ်ရေးတပ်အမျိုးရီမျိုးအနီးကတင်ငန်းညီနောင်ဖြူဟာ၄ကီကော်နဲ့မျိုးရီမျိုးဆောင်တပ်ခမရ295တပ်ရင်းတွေကိုတိုက်ခိုက်သိမ်းပိုက်ခဲ့ပါတယ်။အဲ့ဒီနေရာတွေကိုပြန်လည်ထိန်းချုပ်နိုင်ဖို့အတွက်အကြမ်းဖက်မြန်မာစစ်ကောင်စီဒူကောင်းဆောင်ဆိုဝင်းကိုရိုင်းကိုကဲပြီးတပ်မ55ဦးဆောင်တဲ့အင်အား1200ခန့်မှာအကြမ်းဖက်မြန်မာအောင်စီရစစ်ကြောင်းဟာ၄ရက်နဲ့မျိုးရီမျိုးအရောက်ချီတက်မယ်လို့ကြွေးကြော်ခဲ့ပေမဲ့လည်း9လကြာတဲ့အထိဒေါနာတောင်တောနော့ရေတကွန်မှာရှေ့ဆက်မတိုးနိုင်ပဲပိတ်မိနေတာဖြစ်ပါတယ်။အောက်တိုဘာ28ရက်မှာဒေါနာတောင်ပေါ်ကအကြမ်းဖက်မြန်မာအောင်စီရစစ်ကြောင်းရဲ့ရှေ့ရန်စခန်းကိုကရင်အမျိုးသားလွတ်မြောက်ရေးတပ်မတော်နဲ့ကော်ရာစစ်ကြောင်းပူးပေါင်းတပ်တွေကတိုက်ခိုက်သိမ်းပိုက်ရာမှာလက်နက်ခဲယမ်းအများအပြားရရှိခဲ့တယ်လို့ကရင်စစ်ရေးသတင်းရင်းမြစ်ကပြောပါတယ်။အဲ့ဒီစခန်းနေရာကိုအောက်တိုဘာ28ရက်မှာတိုက်ခိုက်ခဲ့ပြီးနောက်အောက်တိုဘာ29ရက်မှာကျင်းလင်းခဲ့တယ်လို့ဆိုပါတယ်။အောက်တိုဘာ20ရက်ကလည်းအောင်စီရစစ်ကြောင်းဟာနေချောင်းပစ်ကူတုံးပြီးအင်အားများပြားနဲ့ရှေ့တိုးလာလို့ကရင်မျိုးသားလွတ်မြောက်ရေးတပ်မတော်ပူးပေါင်းတပ်တွေကတားဆီးတိုက်ခိုက်ရာမှာပြန်လည်ကျသွားတယ်လို့ကရင်စစ်ရေးသတင်းရင်းမြစ်ကပြောပါတယ်။အောင်စီရစစ်ကြောင်းဟာဂျက်ဖိုက်တာ2စင်းနဲ့ပစ်ကူတုံးပြီးပစ်ခတ်တိုက်ခိုက်ခဲ့ပေမဲ့အကြမ်းဖက်မြန်မာစစ်ကောင်စီတပ်အထိနာပြီးအလောင်း9လောင်းရခဲ့တယ်လို့လည်းသူကဆက်ပြောပါတယ်။လက်ရှိမှာလည်းတော်လန်ရေးတပ်တွေကအပိုင်းပိုင်းဖြက်တောက်ပိတ်ဆို့ထားလို့အကြမ်းဖက်မြန်မာအောင်စီရစစ်ကြောင်းဟာနောက်ပြန်ဆုံးလို့မရတော့တဲ့အခြေအနေမျိုးရောက်နေတယ်လို့သိရတာအောင်စီရစစ်ကြောင်းရဲ့ရှေ့ရန်စခန်းကတိမ့်ပိုက်ရရှိတဲ့လက်နက်ခဲယမ်းတွေကိုကရင်မျိုးသားလွတ်မြောက်ရေးတပ်မတော်နဲ့ပြည်သူ့ကာကွယ်ရေးတပ်ပူးပေါင်းတပ်တွေဟာမျိုးရီမျိုးအနီးကတင်ငန်းညီနောင်ဖြူဟာ၄ကီကော်နဲ့မျိုးရီမျိုးဆောင်တပ်ခမရ295တပ်ရင်းတွေကိုတိုက်ခိုက်တိမ့်ပိုက်ခဲ့ပါတယ်အဲ့ဒီနေရာတွေကိုပြန်လည်ထိန်းချုပ်နိုင်ဖို့အတွက်အကြမ်းဖက်မြန်မာစစ်ကောင်စီဒူကောင်းဆောင်ဇိုးဝင်းကိုရိုင်းကိုကဲပြီးတပ်မ55ဦးဆောင်တဲ့အင်အား1200ခန့်ပါအကြမ်းဖက်မြန်မာအောင်စီရစစ်ကြောင်းဟာဧပြီ9ရက်ကစလို့ဖားအန်နဲ့မော်လမြိုင်ဘက်ကနေခြိတက်လာခဲ့တာ၄ရက်နဲ့မြောက်ရီမြို့အရောက်ခြိတက်မယ်လို့ကြွေးကြော်ခဲ့ပေမဲ့လည်း9လကြာတဲ့အထိဒေါနာတောင်တောနော့ရေတကွန်မှာရှေ့ဆက်မတိုးနိုင်ပဲပိတ်မိနေတာဖြစ်ပါတယ်ထိုင်းနိုင်ငံအတွင်းနေဆက်တောင်ပေါ်ဒေသများတွင်ကရင်လူမျိုးအပါအဝင်တိုင်းရင်းသားလူမျိုးများနှစ်ပေါင်းရှည်ကြာနေထိုင်သည့်ထိုင်းဆိုရကနေထိုင်ခွင့်တောင်ပေါ်သားကက်ထုတ်ပေးလေးရှိပြီးအဆိုပါကက်ရှိသောသူများ၏ငွေသည့်သားသမီးများသည်ကြောင်းပြီးပွဲရသည့်အချိန်တွင်အဆိုရကနိုင်ငံသားဖြစ်ခွင့်ပေးမည်ဖြစ်သည်ဟုစောထီဝါကဖြည့်ဆွတ်ပြောသည်ထိုင်းနိုင်ငံအတွင်းနေထိုင်သည့်တိုင်းရင်းသားလူမျိုးစုများအပါအဝင်အထောက်ထားရှိပြီးနှစ်ရှည်ကြာပြောင်းရွှေ့နေထိုင်သူ9000ခန့်ကိုထိုင်းနိုင်ငံသားဖြစ်ခွင့်ပြုမည်ဟုထိုင်းဆိုရကအောက်တိုဘာလ29ရက်နေ့ကအတည်ပြုလိုက်သည်ဟုထိုင်းသတင်းဌာနများကသတင်းထုတ်လွှင့်ဖော်ပြထားသည်ယခုလိုနိုင်ငံသားဖြစ်ခွင့်ပေးမည်အပေါ်ထိုင်းဆိုရကဆွေးနွေးဆုံးဖြတ်ထားချက်သာရှိသေးပြီးလုပ်ငန်းစဉ်အဆင့်ဆင့်ဆက်သွားရအောင်မည်ဖြစ်ပြီးနှစ်ပေါင်းကြာရှည်နေထိုင်ကြောင်းကိုသက်ဆိုင်ရာအုပ်ချုပ်ရေးတာဝန်ရှိသူထံတွင်အထောက်အထားပြည့်အစုံရှိထားသူများသာဖြစ်သည်ဟုထိုင်းနိုင်ငံလွှတ်တော်အမတ်ဟောင်းစောထီဝါကယခုလိုပြောသည်ထိုင်းဆိုရကနိုင်ငံသားဖြစ်ခွင့်ပေးမည်လူ9000ဝန်းကျင်တွင်မြန်မာနိုင်ငံမှလာသည့်ရွှေပြောင်းသူများအပါအဝင်လာအိုကမ္ဘောဒီးယားစသည့်နိုင်ငံများမှနှစ်ပေါင်းကြာရွှေပြောင်းနေထိုင်သူများလည်းပါဝင်သည်ဟုသိရသည်ထိုင်းနိုင်ငံသားဖြစ်ခွင့်ပြုမည်သူများကိုအုပ်စု၄ခုခွဲထားပြီး1984ခုနှစ်မှ1996ခုနှစ်ကြားရွှေပြောင်းနေထိုင်သူများ2005ခုနှစ်မှ2011ခုနှစ်ကြားရွှေ့ပြောင်းနေထိုင်သူများနှင့်ထိုင်းနိုင်ငံထဲ၌မွေးဖွားသည့်တိုင်းရင်းသားကလေးငယ်များနှင့်အထောက်ထားမဲ့မိဘမှမွေးထားသည့်ကလေးများပါဝင်ကြောင်းသိရသည်အစိုးရကသူတို့စီစဉ်ထားတော့မဲရှိသေးတယ်ပြီးရင်တော့တနိုင်ငံလုံးဌာနတွေကိုစာရေးပို့ရမယ်တချို့ကတော့မိဘတွေကနှစ်ပေါင်း20ကျော်ကြာနေထိုင်နေအိမ်တွေရာတွေရှိတယ်သားသမီးတွေကဒီမှာပဲမွေးပေမဲ့လည်းသူတို့မှာနိုင်ငံသားမဖြစ်လာဘူးဆိုတော့အဲ့လိုတွေကိုလုပ်ပေးဖို့ရှိတယ်တချို့ကနေထိုင်တာကြပေမဲ့လည်းဥပဒေပေါင်းတဲ့မဝင်ဘူးဆိုတော့ဥပဒေပေါင်းတဲ့ဝင်အောင်အစိုးရကစီစဉ်ပေးမဲ့သဘောဖြစ်တယ်ဟုစောထီဝါကပြောသည်
มุ่งไปในใจถุงมือในเรื่องจำเป็นมีมาสิ่งสิ่งเป็นมาที่ยังไปในสิ่งเหล่าชาวมุลสองลาบีเจ้าปงยานิชิเกี่ยมยูดาลุมยาวีเต็มรอเกิดสังเกตคู่กูมีชูพิเศษไล่เดลุเนมีการตัดเย็นมีกับเยาวาดี ใจถุงมือเนี่ยมาคุยไปจำเป็นมีมาสิ่งสิ่งเป็นสิ่งเหล่าชาวมุลสีลาเร่เหล่าชาติดีกาโรตั้งใจเฉยใส่เนี่ยคนเดินเนี่ยเอาตัวว่าละต้องเสียเงินเนี่ยด้วยจำเป็นมีมาสิ่งสิ่งเป็นเพื่อมีดีเจ้าปงยาดูยาวสีลาบียานิชิเกี่ยมยูดาลุมยาวีเต็มรอเกิดสังเกตคู่กูมีชูพิเศษเกลือเจ้าปงยาดีตาแข็งปีดูมีดีเนี่ยเพื่อสิ่งเดียวมาจากเปลือยาดูทบีเต็งชาวเนี่ยจะเปลือยสบายดี อาจารย์พันยมาสิกองสีเตพเวมยาดีอวิบีกาลมาบอดเช่าด้วยมุบเปลินแล้วลงจงยีชาทาเรลุตรียมีกาเปียววาดีและชิมาเลเจ้าปงยารินอาจารย์พันยมาสิกองสีเตพเวมยาสชินีเรลุเปียววาดีทูตทูขยันเกยมิวดาลุมยาวีเตมรอเตยินต้องโอชงเนมีรินอาจารย์พันยมาสิกองสีเตพเวมยาเสยโลชามุมยาพิโลลาเวชีเรลุตรียมีกาตงตาปาดี มุ่งไปในใจทุ่มอยู่ในเรื่องอาจารย์พันยมาสิกองสีเตจะจบเป็นสิจังทูวิญญาณลาเรลุตอนนี้เองอาจูรีทางการนี้ตีอาบาร์เอาจารย์พันยมาสิกองสีเตสิจังทูวิญญาณลาราจาวเจ้าปงเจียวันเนี่ยนี่น่าวินจินเจียวต้องยากาที่ตาแข็งง่ายจะไปลุยานี่อาริทันทบีเต็งชาวนี้อาบาร์เอแต่เองอาเนี่ยจะไปเลยจารย์พันยมาสิกองสีสิจังหาไม่ยงจีเจียวันนี้ เจ้าปงเจียวเปกูเอ็งอาลงยินเนี่ยสิเจ้าวิญญาณลาลาพิบาร์เอใจถุงอยู่เนี่ยมาอาณาติงกาลาด้วยเจ้าพันยมาสิกองสีเตสิจังทูราและเนจีพิเคตาตอนนี้เตพวยริกาเจ้าพันยมาสิกองสีเตยินเตสแคนริกูมาจากคณะสุดลู่ตัวยาวตะไคร่ดาริชินีบาร์เอปีเกเรสุไลลากะใจถุงอยู่เนี่ยไปเนกงเนี่ยเจ้าดันลีเจียวริมาเจ้าพันยมาสิกองสีเตเนตอนนี้เอ็งอาสุดตัวจ้าเตพวยพิบวากเกบีเอเยตารีเอพีนับพัด ที่ตาแข็งปีตุกากวยเด็ดดาวินแข็งกูเอเมนทงกะอาจารย์พันยมาสิกองสีเตสิจังทูลาเรตด้วยแต่เปื่อยเปลี่ยนแทนลานายเนลุเปียววาเรอาจารย์พันยมาสิกองสีเตหาตอนนี้เอียนอาจูรีลูกชามูอากองเนจัยทูมิวเนเรกูสิจังมทูราลีลาโจชิบีอคู่ขามาแต่จบเปลี่ยนสิจังทูวิญญาลาราพิบาร์เอ กี่มิวดาลุมยาวีเตมรอตอลันยีปูบองเตพเวรีขอบุตรสังฆะอาจารย์พันยมาสิกองสีเตพเวรีฮะเอาตัวว่าเนเซกูเยมาสังฆ์ส่งขวาทบีตัวเรตัวเอาตัวว่าต้องเซยันนีมาตอลันยีปูบองเตพเวรีกะแต่ยาวติงไปเคระกี่เอยูฮะปูมิวเนมาอาจารย์พันยมาสิกองสีเตยเอียจีเตสังฆะตะคูพิเตขอบุตรสังฆะกูกี่มิวดาลุมยาวีเตมรอเนปีตุกากวยเตมรอตอลันยีปูบองเตพเวรีได้ใคร ติงไปเคบีนั่นแหละเขียนมีอาบยาติงเสียชีเกเรลุเต็มหางานนี้จะเด็ดเสียดีมีดุยแทงงานนี้ตีอาบาร์เออีเตสแคมมาอาจารย์พันยมาสิกองสีเอแม่เสกูเชลินแต่ยังป่าวเวอแม่ต้องยาลีเสตงลียาต้องเสลีเชียนแต่ยังปูบองเตพเวรีแต่สวยนี่แทงเกเรสแคนจีตะคูเล็บเชบีอาจารย์พันยมาสิกองสีเตสแคมเสกูจอดาจันชิโรเรลุ กี่มิวดาสิยงกี่ยูเดมฮะงาเปียวกุยยาดูปูมูจิโซกาเลดูกะปีเกเรย์ยับไปด้วยเปียวสุทาวาเร่ขอบุตรสังเกตไปยาชิมูด้วยสิลันนักเขียนยาสวากูติงเซยาชิเกเรลูเล่เดมฮะงานเนี่ยนิสเตเซย์ดรีมีตะโชเย่พบยาทาเจียดีอาบาร์เร่ ขอบุตรสังฆะสิลันนักเขียนพิเศษเต็งเซียชิเกเรมาเต็นปงดูโชโกเล่ปีตุกากวยเตมรอตาวมันสิดีตาสิดีตาควยในตาวินสิดูตะอุกาเล่ตุเยลุงูกอยมาพบยาทาวาเร่ขอบุตรสังฆะท้ายมีมาเนซกาเน่สุขวัตทบีลาเร่แจ้งเพิ่มยมาสิกองสีเตพเวนุยสุจีนีไทยเนสังฆีตะคูพิบีตอนนี้เอียสุปูบังเตพเวริกาชาวลาโจจ้าไปสู่ใต้ไข่เคระ